ए समिता ए समिता आगो समिता तमे केमिति का झियो सते आखि लचे चुनरी सर मो बिषय किछ जानु हो किछ जानु से झियो मते खाली कहला जे आ पापा गोटे विद्या कली हम कहि कि विद्या मोरा करि गेल से मते टाणी गेल हम तो छात्री पळै आसला भितरे से मते से मा हाकरा धरि के के नाचे हां କେବେ କରିଥିଲା ମାସେ ଝିଅ କିଏ କ'ଣ କେତେବେଳେ କରିଥିଲେ କ'ଣ ସବୁ ସାତ ମାସ ଆଚ୍ଛା ଆପଣମାନେ ଯେତେବେଳେ ସେଠି କାମ କରୁଥିଲେ ସିଏ କ'ଣ ସେଇଠି କାମ କରୁଥିଲେ ସାଙ୍ଗ ହେଇକି କାମ କରୁଥିଲେ ଯେତେବେଳେ ଭିଡ଼ିଓ କଲା ସେ କ'ଣ କେମିତି ନାଚିକି କେମିତି କ'ଣ କଲା ଖାଲି ଟିକେ ମାନେ ଅଣ୍ଡା ଗଲେ ନାଚିଦେଲା ମୁଁ କହିଲି ବୋଧେ ମୁଁ ଫଟାରେ କୁଣ୍ଡେଇକି ନାଚୁଛି ବୋଧେ ମୁଁ ଏଇଆ ଭାବିଲି ଭିଡ଼ିଓ କରୁଛି ବୋଲି ଆପଣ କ'ଣ ମାନେ ମୁଁ ବୋଲେ ଫଟାରେ ବୋଧେ ମୋତେ କୁଣ୍ଡେଇକି ଟିକେ ନାଚି ଦେଉଛି ଆଉ ଭାବିଲି